ຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ບັນຍາກາດກໍຍັງຝົນຍັງຕົກລິນປ່ອຍໆຢູ່. ມັນສຸກແລ້ວ. ຄຳນ້ອຍຊິເອົາໂຕໃດ? ເອົາໜ່ວຍໃດ? ຄັນຊິເອົາ ຊິເອົາໜ່ວຍໃດ? ເອົາໜ່ວຍນະ ຊິວາງຢູ່ເນາະ ເນາະເພິ່ນນະ ເອົາໜ່ວຍນະບໍ່? ສະບາຍດີເດີພີ່ນ້ອງ. ແກະເບິດອະໄລຄືກັນໄດ້. ໂຕໄປຊິເປັນສຽງຕົວນີ້ແຫຼະ ຄັນໂຕ. ອັນນີ້ກໍຈະມາເອົາໝາກອຶ ຫຼືວ່າຟັກທອງໃສ່ຖົງພີ່ນ້ອງ ເພາະວ່າເພິ່ນເໝົາເບິດແລ້ວ ແມ່ເໝົາເບິດແລ້ວ. ໂອ້ຍ ໝາກຟັກທອງມີຢູ່ຫົກເຈັດລູກ ພວກແປດລູກ ພວກ ແປດ ແຕ່ວ່າອັນຂອງອັນຍາຍນ້ອງເນີຍນຳພີ່ນ້ອງ ມີອີກຜູ້ໜຶ່ງເພິ່ນຊື້ໃຫ້ຍາຍນ້ອງເນີຍເນາະ. ໂອ້ຍ ເພິ່ນຝາກເງິນມາ 100 ບາດ ຊື້ໃຫ້ຍາຍນ້ອງເນີຍ ໄດ້ຟັກທອງລູກໜຶ່ງ ແລ້ວກະເຂົ້າສານເນາະ 100 ບາດ. ຕົບແລ້ວ ຕົບເດ. ໄປຕົບມັນຕິ ແລ້ວມັນກໍນວມເບິດຕົວະ. ເອີ ເຮົາຂາຍຕົວນີ້ນະ ໜ່ວຍໃຫຍ່ໜ່ວຍລະ 40 ຕົວນີ້ນະເພິ່ນເໝົາເບິດແລ້ວ ແມ່ເໝົາເບິດແລ້ວພີ່ນ້ອງ ໃຫ້ສາມບ້ານ ເບິດແລ້ວພີ່ນ້ອງ. ມີແຕ່ເຮົາກໍຕຽມແຕ່ວ່າຊິສົ່ງເທົ່ານັ້ນ ເພາະວ່າແມ່ໃຈດີທາງຕ່າງປະເທດພຸ້ນລະ ເພິ່ນເໝົາໃຫ້ແລ້ວ ຄົນທີ່ຊັບພອດຕະຫຼອດນີ້ແຫຼະ ຕະຫຼອດໆນີ້ແຫຼະພີ່ນ້ອງ ເລື້ອຍໆນີ້ແຫຼະ ເພິ່ນກໍເໝົາເບິດ ເພິ່ນວ່າໃຫ້ຄອບຄົວອັນທ້າວດອກນຳ ຄອບຄົວເຈ້ຊາຍ ຄອບຄົວບ້ານຫຼັງສີຂຽວ ນັ້ນແຫຼະພີ່ນ້ອງ ເບິດ ສາມບ້ານ ມາຫາເບິ່ງ ປະສົມກັນໄປ ໃສ່ຖົງແລ້ວລູກ. ຂາຍແລ້ວ ທຸເລັວ ທຸເລັວ ທຸກ່ອນນຳໄດ້ຂາຍຟັກທອງແຫຼະ. ຂອບຄຸນໃຈດີທັງສອງທ່ານເນາະ ທີ່ອຸດໜູນຊື້ຟັກທອງ ຂອບຄຸນຫຼາຍໆເດີ. ຂອບຄຸນຫຼາຍໆເດີຈ້າ. ຂໍຢູ່ດີມີແຮງ ສຸຂະພາບຮ່າງກາຍແຂງແຮງ ລວຍໆ ລວຍໆ. ຫຍັງ ມາອີກທີໜຶ່ງ ລວຍໆ ເຮງໆ. ນັ້ນແຫຼະພີ່ນ້ອງ ຝົນກໍຕົກປອກແປກປອກແປກ. ຮະ? ນ້ຳຫຼາຍຄັກ ລໍແຕ່ເຫັດປວກພີ່ນ້ອງເອີຍ. ເອີ ອອກແລ້ວ ລໍແຕ່ເຫັດປວກ ຢາກແລ້ວພີ່ນ້ອງ ຢາກເກັບແລ້ວ ຢາກເກັບເຫັດປວກແລ້ວ. ນ້ອງເນີຍ ໄດ້ເຂົ້າໄປໃຫ້ຍາຍ. ໝາກນີ້ຄືຊິມັນເນາະ ໝາກນີ້ ມັນເບິດເລີຍ ຄັກຈັກເດີ ນີ້ແບບນີ້ນະຊິມັນຢູ່ແບບນີ້ ໜ່ວຍໃຫຍ່ນະບໍ່ໝັ້ນໃຈປານໃດ ກັບ ໂອ້ຍ ເຍາະຢູ່ຕົງກັບຜັກເຕງ. ໂອ້ ຊິຈົກວ່າມືດຽວເຍາະ ໝາກຟັກທອງ ນັ້ນ ຮຽບຮ້ອຍ ນີ້ໂລດ ເກັ່ງໆໆ ຂອບຄຸນຄັບ ໄປຍັງ ຂອບຄຸນຄັບ ທີ່ອຸດໜູນເດີຄັບ ດີໃຈບໍ່ໄດ້ຂາຍໄດ້ລູກ. ທຸເລັວ ທຸເລັວ ຄັນດີໃຈເລັວ ທຸເລັວ ທຸເລັວລູກ ຫັນມາ ດີໃຈບໍ່? ເລັວ ທຸເລັວ ທຸ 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 ທຸເລີຍ ທຸເລີຍ ດີໃຈ ທຸ ທຸໃໝ່ ທຸໃໝ່ ເອີ ຂອບຄຸນຫຼາຍໆທີ່ອຸດໜູນເນາະ ນ້ອງເນີຍກໍໄດ້ໝາກໃຫຍ່ເດີ ບໍ່ອື່ນນະ ຄັນວ່ານ້ອຍນັ້ນຊິເປັນອາຈານນ້ອງເນີຍກັບນ້ອງນັດຊາລະຕອນນີ້. ແລ້ວກໍສາມບ້ານນີ້ເນາະ ເຂົ້າເອີຍເນີຍ ລູກ ເຂົ້າເອີຍເນີຍ. ເອົາ ຄ່າຫົດສວນ ໃຫ້ຜູ້ລະ 20 ເດີ ຄ່າຂາຍມື້ໄດ້ ດຽວອັນນັດຊາ ດຽວແມ່ນາງເອົາໃຫ້ ເງິນຢູ່ເທິງເຮືອນ. ເພິ່ນນັ້ນ ຄ່າເພິ່ນຫົດສວນໃຫ້ ຂາຍກໍບໍ່ໄດ້ຂາຍແພງດອກ. 40 ກໍໄດ້ຊື້ຂະໜົມ ນັດຊາກໍໄດ້ເດີ ບໍ່ຕ້ອງຫ່ວງ ບໍ່ໄດ້. ແຊັດເອົາອັນເອື້ອຍຫຼີດເດີ ແຊັດຊ່ວງທ່ຽງເດີ ເພິ່ນວ່າວ່າງເດີມື້ນີ້ ບໍ່ໄດ້ເຮັດຫຍັງເພິ່ນວ່າ. ມື້ນີ້ນະ ເຂົາວ່າງ ດອກວ່ານະ. ຖນາແລ້ວລະຖົງໜຶ່ງ ກໍເລີຍພັກ ຊິຫວ່ານເຂົາ ບໍ່ທັນຫວ່ານ ບໍ່ທັນຫວ່ານແຫຼະ ໃຜຊິໄປກ້າຫວ່ານແນວນີ້ ໄຖປາໄວ້ສອງສາມມື້ ກໍຈັ່ງ ດິນຈະມັດ ຈັກເພິ່ນຂີ້ຫຼືເພິ່ນຍ່ຽວ ພໍ່ຄ້ານ້ອຍເຮົາກໍໄດ້ ມາປູກຕົ້ນກ້ວຍກັນ. ພີ່ນ້ອງວ່າຫາອັນເມັດຟັກທອງນະ ໄປປູກ ມີບໍ່ມີເມັດ? ເອົາອັນໝາກກະໂພດນັ້ນແຫຼະໄປປູກ. ຍັງຢູ່ ເມັດຢູ່ນະ ເກັບໄວ້ເທື່ອໄດ້ແລ້ວ. ຍັງເລາະແຖວນີ້ແຫຼະພີ່ນ້ອງ ກະໂຕກໍຄືຍາວຢູ່ ແຂ້ງຂາຄືຢາກສັ້ນນຳ ຮະ ບໍ່? ຍັງບໍ່ຫາຢູ່. ຮະ? ຫັນແຕ່ກ້ອຍຢູ່ ໃຜກະທ້ວງ ໃຜກະທ້ວງ ຂາສັ້ນໆນະ. ໂອ້ ຂາຂ້ອຍນະສັ້ນບໍ່? ບໍ່? ເບັງແລ້ວ ຕອນນີ້ເບັງແລ້ວ. ຊີ້ ທັງຂາຍທັງຂີ້ ພໍ່ຄ້າກໍໄດ້. ໂອ້ ລູກຫັ້ນມັນຍາເທັນ ຍາເທັນ ຍາເທັນເນາະ. ໂອ້ ຢືນ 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 ຈະ ໃຊ້ເອົາເງິນໃຫ້ເອື້ອຍນາຊາໄວ້ນຳແມ່ນະ. ເງິນໃຫ້ເອື້ອຍນາຊາເດີ ໃຫ້ເອື້ອຍນາຊາເດ້. ແມ່ເອົາໄວ້ແລ້ວເງິນນະ. ນີ້ເອື້ອຍນາຊາຢູ່ ພີ້ ພີ້ ຊາພີ້ ໃຫ້ເອື້ອຍນາຊາ. ເນີຍ ເນີຍໄດ້ແລ້ວ. ເອີ ຄ້າຂາຍຟັກທອງໄດ້. ເປັນຜູ້ສົ່ງບໍ່ນີ້? ໃຜຊື່ທັນວາ ຍົກມືຂຶ້ນ. ໃຜຊື່ທັນວາ? ຮູ້ຈັກຊື່ເຈົ້າຂອງແລ້ວບໍ່? ຮູ້ຈັກແລ້ວ. ໃຜຂາສັ້ນຊີ້ມືຂຶ້ນ. ໃຜຂີ້ດື້ຍົກມືຂຶ້ນ. ໃຜຂີ້ດື້ຍົກມືຂຶ້ນ. ໂອ້ຍ ມັນກະເກີນ. ໃຫ້ຍ່ານຳ ເອົາ ໃຫ້ຍ່ານຳ ໃຫ້ຍ່ານຳ 100 ໃຫ້ຍ່າໄວ້ຊື້ຂະໜົມ. ຂອບຄຸນເດີ ຂອບໃຈ. ເລາະຢູ່ ໃສ່ເລາະ. ເຮົາໄດ້ຫຍັງນະ? ເຮັດແນວໃດ? ໄປສົ່ງເລີຍບັດນີ້. ຮະ ຝົນເພິ່ນແຮງມາກນະ. ມາຮອດຮ້ານສີຂຽວພີ່ນ້ອງ ມາທາງນີ້ໄຖຫຸດແລ້ວເບິດແຫຼະ. ຟັງເບິ່ງພຸ້ນແຫຼະ ແຫກນາວັນອາທິດພຸ້ນລະ ກະວັນຈັນວັນຄານກະຊິຕົກກ້າ ອັນນີ້ຊິຕົກກ້າເຖິງບໍ່ໄດ້. ແນວເຂົາປູກກໍຍັງບໍ່ທັນໄປຫາ ກໍຊິໄປຊື້ແນວພັນເຂົາປູກຢູ່. ຈັກຊິໄດ້ພັນຫຍັງ ວ່າຊິຊື້ມາລົງໃຫ້ໃຫຍ່ແດ່ ແບບວ່າໃຫ້ມັນງັນໆແດ່ຫັ້ນເດ້. ບັກອຶ ມີຜູ້ໃຫຍ່ໃຈດີຊື້ໃຫ້ ມີຄຸນແມ່ຊື້ໃຫ້ ປົດຂາຍວານນີ້. ເພິ່ນກິນເຂົ້າບໍ່ນີ້ເນາະ? ບໍ່ໄດ້ປະລຸງ ຂອບຄຸນຄຸນຍາຍແລ້ວຄັບ. ເລີ່ມກິນເຂົ້າແລ້ວບໍ່? ໂອ້ຍ ກິນເຂົ້າແລ້ວ. ເໜືອບໍ່ໄດ້ເວົ້າເດ້ ເໜືອນ້ອຍ ເພິ່ນຕື່ນມາແຕ່ກິນແຕ່ເຊົ້າພຸ້ນເດີ. ອັນນີ້ມີແຕ່ຫຼິ້ນຄ່ະ ໄມ່ມີກິນຄ່ະ. ກິນເລີຍ ໄປກິນເຂົ້າໄປ. ຢາກກໍໄປຫາເລາະຄົ້ນຫາອັນແນວກິນໄດ້ ເພິ່ນຕື່ນມາ. ໃຊ່ແຫຼະ ກິນມາມັນມີແຕ່ຈຸແດ່ ກິນບໍ່ອີ່ມມັນກໍຈຸໃໝ່. ນີ້ຖາມຢາກກິນເຂົ້າ ເອົາມາໃຫ້ກິນກໍບໍ່ກິນ. ບັນຍາກາດວັນນີ້ນອນເວັນ ນອນເວັນ. ຄັກດີ. ເຮັດປວກທາງອັນນີ້ສຸ ຍັງບໍ່ທັນ ຍັງບໍ່ທັນອັນນັ້ນ ມັນເປັນບ້າ ຕີ 4 ຕີ 4 ສາມສີ່ມື້ ໄປຫາເຮັດປວກນະ. ບໍ່ໄດ້ຈັກດອກ ຍັງຟັງເບິ່ງອີກປະມານສອງສາມມື້ພຸ້ນລະ ໃຫ້ມັນອອກຫັ້ນນະ. ໂອ້ ໄປຂາຍລູກປາບັດສິ່ງລຸກໆ. ອອກແລ້ວ ເຮັດປວກອັນນັ້ນອອກບໍ່ເຫິງໃດ. ບໍ່ໄດ້ຂາຍດອກ ເອົາມາອັນໃຫ້ເບິ່ງຊື່ໆ. ຊື້ຂາສະໜໍພຸ້ນດອກ ຫຼາຍແດ່ ຂາສະໜໍ. ໄປສະຫວັນນະ ຊວນເລີຍ ເຮົາຊິໄປເອົາຕົ້ນໄມ້ມາປູກ. ວັນອາທິດນະ. ວັນອາທິດ ມັນຝົນຕົກດີແລ້ວ ກໍເລີຍຊິວ່າບໍ່ລົງຕົ້ນໄມ້ແລ້ວບາດນີ້. ບໍ່ໄດ້ເຮັດສວນ ຍັງສ້າງຮົ້ວ ຮົ້ວແນວໃດ? ສ້າງຕາຂ່າຍເຫຼັກ. ສ້າງຫຼັກຮົ້ວ. ເຂົາມາຝົນຕົກບັດນີ້ ເຂົາໄດ້ຊິເຮັດ ເຮັດບໍ່ໄດ້ດອກ. ນາກະຊິເຮັດ ສວນກະຊິເຮັດ ບາດນີ້ເອົາ ມຶງເອົາບາດ. ຈະແມ່ນວ່າຫາວຽກໃຫ້ເຈົ້າຂອງກະລີລໍ ຊິອ້ອມຮົ້ວ. ໄຖ ໄຖນາແລ້ວບໍ່ ເຫັນມີໃຜຢູ່ຖຽງຢູ່ບໍ່ເນາະ? ເຮັດຫຍັງ? ກະລຸກກຸກກັກ ກະລຸກກຸກກັກຢູ່. ເຢັນ ເກືອບເປັນເຫັດເຟືອງເນົ່າ ດັງໄຟຈີ່ເຫັດເຟືອງ. ອໍ ເພິ່ນຊື້ໝາກອຶໃຫ້ຄຸນແມ່ທາງເມືອງນອກພຸ້ນລະ. ໂອ້ຍ ຂີ້ເຈົ້າອຶອີກແລ້ວ. ແມ່ນຄົນທີ່ໃຫ້ 500 ມື້ນັ້ນລະ. ໂອ້ ຊິຖາມຫາເຈ້ດຳອີກກ່ອນ ເຈ້ດຳມາໂຈ້ໃຫ້ກິນ. ຂອບຄຸນຫຼາຍໆເດີ. ນັ້ນແຫຼະ ເຮັດແນວໃດກິນ ຝົນຕົກຊິໄປຫາຫຍັງກິນ ເຮັດຫຍັງກິນໄປຫັ້ນແຫຼະ. ຮະ ກະປະມານວັນຈັນວັນຄານພຸ້ນລະ. ມື້ເຊົ້ານີ້ກໍຍັງຕຳໝາກແຕງ. ພໍ່ມຶງເອີຍ ເອົາໝາກແຕງມາໃຫ້ຖົງໜຶ່ງໃຫ້ບ່າວດາວນະ ມາ ປັນກັນຕຳ. ນອນແລ້ວເພິ່ນ ນອນນັ້ນ ບັນຍາກາດດີ. ວ່າຊິຫັນລົດໄຖກັບເຮັດຄາຝົນຕົກນີ້ນະ ຕຽມຊິ ເພາະວ່າແຫກນາແລ້ວມື້ເຊົ້ານີ້. ແຫກນາແລ້ວກໍຕຽມຊິໄຖ. ຍັງບໍ່ທັນແຫກ ອັນນີ້ວັນອາທິດ ເພິ່ນວັນອາທິດ ໂອ້ ລືມແຫກ. ສຸກ ເສົາ ໂຕ ເອົາວັນອາທິດບໍ່ ຂອງໂຕ. ອາທິດ ປະຫັດ. ນີ້ພີ່ນ້ອງເອີຍ ຕຳຊິກິນ ວ້າ ໂຈ້ເນາະ ໂຈ້. ອັນແລະ ຍັງມີໝາກອຶຢູ່ບໍ່? ເຮົາປູກໄວ້ແຕ່ດົນໆແລ້ວ ບາດນີ້ແຫຼະ ບໍ່ມີຊິເນົ່າໝາກອຶ ບໍ່ແລ້ວລະ ມັນເປັນໄປເລື້ອຍໆຫັ້ນນະ. ນີ້ເດ້ ອັນ ພີ່ສາວທາງໄຕ້ຫວັນ ເພິ່ນຊື້ນຳແມ່ຕ້າ. ອໍ ແຊ່ຕູ້ເຢັນ ລາວກໍປູກປະຈຳເນາະ. ເພິ່ນຊື້ນຳແມ່ຕ້າໃຫ້ 10 ກວ່າຖົງ. ປັນເຈ້ດຳ ແລ້ວກໍຍ່າ. ມື້ເຊົ້ານີ້ກໍຕຳໝາກແຕງນ້ອຍໆນີ້ແຫຼະດາວເອີຍ. ມັນຄືຢາກອັນນັ້ນເນາະ. ຍຳເລືອກກິນ. ອ້າວ ປັນກັນກິນ. ກຳລັງວ່າຊິເຮັດກິນ ເຮົາກຳລັງໄຟຕິດ. ໄດ້ເຫັດເຟືອງມາແຕ່ໃສ? ຊື້ໄປຕະຫຼາດແຕ່ມື້ຫັ້ນ. ລືມໄປຊອກເກືອບມັນເນົ່າ. ປາດ ຕົກບໍ່ພໍສອງສາມເທື່ອ ຫຍ້າຂຽວຂຶ້ນມາແລ້ວແຖວນີ້. ນ້ຳບໍ່ຖ້ວມທີ່ ເພາະວ່າຝົນມານີ້ແຖວນີ້. ອ້າວ ບໍ່ເຫັນຫຍັງເລີຍ ກ້ອນບລັອກນະດາວ. ຖ້ວມບໍ່ນະ? ບໍ່ເຫັນຈັກດີ້ມື້ວານນີ້ນະ. ແນມເບິ່ງບໍ່ເຫັນກ້ອນບລັອກ. ເຂົ້າຕາລ່າງບໍ່ນີ້? ຮຽບຮ້ອຍ ລອດໄປເລີຍ. ບໍ່ເຫຼືອ. ນ້ຳໜອງກໍເຄິ່ງໜອງ. ຈາກທີ່ບໍ່ມີຈັກເມັດນະ ລອດໄປອີກແລ້ວ ເຄິ່ງໜອງ. ຕະກີ້ ລົງປາຍັງແຫຼະ ລົງປາຍັງແຫຼະ? ບໍ່ທັນໄດ້ລົງ. ວ່າຊິເອົາລົງຢູ່ຈັກພັນສອງພັນນີ້ພໍໄດ້ກິນ. ບໍ່ໄດ້ເອົາລົງຫຼາຍປີແລ້ວໃດ໋ ປີນີ້ແຫ້ງ ມັນແຫ້ງກໍເລີຍ ລົງ ຊິເອົາລົງ. ປີນີ້ກໍອີກຫຼາຍປີພຸ້ນແຫຼະ. ເພື່ອມັນຊິໃຫຍ່ ປີສອງປີ ປີສອງປີກໍໄດ້ກິນເນາະ. ຄັນນ້ຳໜອງຂຸ່ນໆ ດາວ ປາຊິບໍ່ຕາຍບໍ? ກໍຈັ່ງວ່າແຫຼະ ກໍສ່ຽງ ມັນບໍ່ຕາຍດອກ ຄັນນ້ຳຫຼາຍປານນັ້ນ. ມັນມີແນວໃຫ້ເຮັດໃສຢູ່ບໍ່? ມີອີ່ຫຍັງເກາະເຂົາເອີ້ນ ມັນມີຢູ່ໃດ ໋. ກໍບໍ່ຮູ້ວ່າມີບໍ່. ຄືວ່າເຂົາເອົາອີ່ຫຍັງວະ? ມີແຕ່ໂຊລາເຊວລົງເທົ່ານັ້ນຈັ່ງຊິໃສ. ມັນບໍ່ໃສເຮັດຫຍັງກໍຄືເກົ່າຫັ້ນແຫຼະ ມັນຂຸ່ນແຮງປານນີ້ນະ. ຄວາມຝັນພີ່ນ້ອງເອີຍ. ໂອ້ຍ ດຽວບໍ່ເຫິງກໍໄດ້ແຫຼະ. ສາທຸ. ມີໂຊລາເຊວນະ ຍ້າຍຖຽງອອກຢູ່ນີ້ກໍໂອເຄລະດາວ. ຊິຍ້າຍອອກບໍ່? ເດ້ ຍ້າຍໄປຢູ່ຕົ້ນຕົວນັ້ນ ເນື້ອໃດຕົວນັ້ນນະ. ແມ່ນຫັ້ນແຫຼະ ມັນເນາະ ອັນນີ້ມັນຈະບັງເຮືອນໄວ້ເລີຍ ມັນບໍ່ເຫັນເຮືອນນະ. ແມ່ນ ຝົນມາລະປຽກເບິດແລ້ວດາວ ບໍ່ມີໝ່ອງນັ່ງແລ້ວນີ້ນະ. ໄປແລ້ວກໍຍົກກັນຂຶ້ນອີກຈັກໜ້ອຍ ໃສ່ ຫຼືວ່າໃສ່ແທ່ນກໍໄດ້. ເອີ້ນວ່າຢາກໄດ້ເສົາປູນ. ໃສ່ເສົາປູນກໍຄັກຄືກັນ. ເຫັນບໍ່ລຸງຮັກ ເກົ້າຕົ້ນ. ຄັນເຫັນຕົ້ນນັ້ນ ຢ້ານບໍ່ເຂົ້າມານອນຊ້ຳຢູ່ນີ້ນະ ຍາມຮ້ອນນະ ຝັນ ຢ້ານໄດ້ກະຖິນເມົາຜູ້ດຽວຢູ່ໃນເຮືອນນັ້ນແຫຼະ ເຂົາກໍແມ່ນນະ ຊິວໆຢູ່ນອກພຸ້ນລະ. ເວລາຢູ່ເຮືອນຕົວນັ້ນກໍແນມເຫັນຕະກ້າເນາະ. ແມ່ນ ມັນ ອັນນີ້ບໍ່ເຫັນເດ້. ຄັນເຮົາໄປຕັ້ງຢູ່ຫັ້ນ ເຮົາແນມເຫັນເບິດວິວທົ່ງໄຮ່ທົ່ງນາ ເວລາເຮົາຖ່າຍຄລິບໄດ້ລື ໄດ້. ໂອ້ຍ ຝັນນະ ໂອ້ຍ ເຫັນບໍ່ໄດ້ເດ້ ຊິໄດ້ ບືນທີ່ສຸດແຫຼະ. ໄປເລື້ອຍ ໆ ໄປເລື້ອຍໆ ໃຈເຢັນໆ ຊີວິດເຮົາບໍ່ດີ ຄ່ອຍຫາ ຄ່ອຍອັນນັ້ນໄປ. ຂະໜາດວ່າບໍ່ເຄີຍວ່າຝັນວ່າຊິໄດ້ຫຍັງກໍຍັງໄດ້ເນາະ ສ່ຳອັນນີ້ມັນກໍຕ້ອງໄດ້ແຫຼະ. ແມ່ນ ຂະໜາດວ່າບໍ່ເຄີຍວ່າຝັນວ່າຊິໄດ້ຂີ່ລົດໃຫຍ່ກໍຍັງໄດ້ຂີ່ລົດໃຫຍ່ ຍັງບືນໄປ ກໍຍັງບືນ ອັນຍັງຫວິດໄດ້ ຍັງລອດໄດ້ ກໍຖືວ່າ ໂອ້ ກຸຍ ເປັນໜີ້ກໍຍັງຫວິດເນາະ. ຍັງຫວິດ ຊິສ່ຳໃດ ຖືວ່າສຸດແຫຼະ ເກັ່ງ. ແລ້ວກໍຂອບຄຸນຜູ້ໃຫຍ່ໃຈດີເດີ ທີ່ເມດຕາເນາະ. ຂໍໃຫ້ຜູ້ໃຫຍ່ໃຈດີຢູ່ດີມີແຮງ ລ່ຳລວຍ ລ່ຳລວຍ. ໂດຍ ພໍ້ກັນໃໝ່ພີ່ນ້ອງເອີຍ. ໂອ້ ຍາມນ້ຳຝົນຕົກເທົ່າໃດເພິ່ນຖ່າຍຮູບເຕັມເທົ່ານີ້ ບໍ່ແມ່ນໜອງລ້ຽງປາເພິ່ນວ່າ. ປີແລ້ວນີ້ເນາະ ປາດຸກມາເຖິງ.